ບໍ່ໄດ້ຮູ້ໜັງສື ຮູ້ແຕ່ພາສາລາວຊື່ໆ. ຮູ້ແຕ່ ໂອ້ ບ້ານຂ້ອຍບໍ່ມີໂຮງຮຽນເດ້. ບໍ່ມີໂຮງຮຽນ ບໍ່ມີໂຮງຮຽນ. ອໍ ມັນຄືເໝືອນໄອ້ ເໝືອນເຂົາວາດພາບນະ. ອໍ ຢູ່ໃນ ເໝືອນວາດພາບເລີຍ ທີ່ມາ ມັນເປັນທຳມະຊາດ ທຳມະຊາດ. ດີໃຈ ຂໍໃຫ້ອ້າຍໂຊກດີເດີ ເດີນທາງປອດໄພ. ຢ້ຽມ ຂໍໃຫ້ໄດ້ນ້ອງເປັນເມຍເດີ. ໄມ່ ຖ້າມີບັດປະຊາຊົນເຮົາເອົານະ ແຕ່ງເຮົາກໍແຕ່ງ ແຕ່ມັນໄມ່ມີບັດປະຊາຊົນຈະໄປຢູ່ໄທຍັງໄງ? ໄມ່ມີກໍໄດ້ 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 ມີກໍໄດ້ ເຮັດບັດ ລາວວ່າບໍ່ມີ ມີໃຈກໍພໍເນາະ. ຖາມກັນຮູ້ເລື່ອງເລີຍ ໃກ້ຕິດກັບບ້ານຄົນເນີ້ຍ ເນີ້ຍ ແຈະເວັດແຫຼະ ເນີ້ຍ ບ້ານຢູ່ຈັງຫວັດດຽວກັນເລີຍ. ຈັງຫວັດດຽວກັນບໍ່? ຈັງຫວັດດຽວກັນ ກັບ ແຕ່ຄົນລະບ້ານເນາະ. ແຕ່ຄົນລະ ໂອ້ ຜູ້ເອົາເມຍລາວຢູ່ພີ້ນີ້ບໍ່? ນີ້ ບ້ານຫຼັງນີ້. ໂອ້ ເຂົາໄປຖາມແລ້ວວ່າ ຄົນໄທໄໝ ເຂົາບອກວ່າໄມ່ໃຊ່ເລີຍ. ໂອ້ ເຂົາກົວຕຳຫຼວດຈັບ ຕຳຫຼວດລາວຈັບ ເຂົາບອກໄມ່ໃຊ່ ໄມ່ໃຊ່ ເຂົາມີເພື່ອນອອກມາຄົນດຽວນີ້ແຫຼະ. ຮັບປະກັນເລີຍ ສະບາຍເລີຍ ມີແຕ່ຫຸງຂ້າວກິນ ໄມ່ໄດ້ທຳອະໄລ. ເປັນຈັ່ງໃດສາວເດືອ ສວຍມາກໄໝ? ໜ້າຮັກ ໜ້າຮັກມາກ. ໄມ່ສວຍແຕ່ໜ້າຮັກ. ແມ່ນ ເດືອ ອ້າຍເພິ່ນເປັນຈັ່ງໃດ ຫຼໍ່ບໍ່? ຫຼໍ່ ຫຼໍ່ມາກ. ເອົາ ຈັກເປີເຊັນຫຼໍ່? ເອົາ 100% 100% ສ່ວນຫຼາຍໃນໝູ່ບ້ານຂອງນ້ອງນີ້ ເວລາເອົາຜົວຮອດອາຍຸເທົ່າໃດນ້ອງ? ອາຍຸ 18 18 ປີບໍ່? 18 19 20 ໂອ້ ປີ. ຄັນອາຍຸ 15 16 17 ບໍ່ມີໃຜເອົາບໍ່? ເອົາ 15 17 ກໍເອົາ. ຄ່າດອງແພງບໍ່ນ້ອງ ເຂດໝູ່ບ້ານນ້ອງເວລາເອົາຜົວນີ້? ບໍ່ໄດ້ແພງ. ປະມານເທົ່າໃດເຂົາເຈົ້າເອົາ? 15 ລ້ານກໍມີ. ໂອ້ຍ ນີ້ພີ່ນ້ອງເອີຍ ໝູ່ບ້ານນີ້ເປັນໝູ່ບ້ານເລັກໆ ພີ່ນ້ອງ. ອັນນີ້ກໍຮອດຈຸດບ່ອນເຮົາເດີນທາງແລ້ວພີ່ນ້ອງ. ມື້ນີ້ຊິພາໜຸ່ມໄທເພິ່ນມາທ່ຽວເຂດຊົນນະບົດ ໝູ່ບ້ານນີ້ມັນເປັນຈັ່ງໃດພີ່ນ້ອງ. ເປັນໝູ່ບ້ານສະກີຂອງຊົນເຜົ່າຕຣີເມືອງເຊໂປນພີ່ນ້ອງ. ເອົາ ໂອເຄທຸກຄົນ ຕອນນີ້ກະໄດ້ເດີນທາງເຂດໝູ່ບ້ານສະກີເດ້ພີ່ນ້ອງເອີຍ ຊົນນະບົດເມືອງເຊໂປນພີ່ນ້ອງ. ເຂດນີ້ກໍຈະເປັນເຂດຂອງຊົນເຜົ່າຕຣີເດ້ ແຕ່ເມືອງເຊໂປນກະເຂົ້າແຂວງສະຫວັນນະເຂດນັ້ນລະ ເຂດໝູ່ບ້ານນີ້ພີ່ນ້ອງ. ມັນຕິດກັບຊາຍແດນລາວຫວຽດນາມເດ້ ໝູ່ບ້ານນີ້ເດ້. ຄັ້ງແລກໃນຊີວິດໄດ້ທ່ຽວຮັບຊົມເຂດໝູ່ບ້ານນີ້ພີ່ນ້ອງເອີຍ ເພາະວ່າໝູ່ບ້ານນີ້ກໍຈະເປັນໝູ່ບ້ານເລັກໆ ພີ່ນ້ອງ. ເຂົາເຈົ້າກໍຕັ້ງເຮືອນບໍ່ຫຼາຍເດ້ທີ່ນີ້ເດ້ ເຫັນບໍ່ພີ່ນ້ອງ. ເຮືອນຫຼັງນີ້ກໍມີແຕ່ເຮືອນຫຼັງນ້ອຍໆ ພີ່ນ້ອງ ເຂດນີ້ເດ້. ເພາະວ່າເຮົາກໍມາເດີນທາງພຸ້ນລະພີ່ນ້ອງ ກັບໜຸ່ມໄທ ເພິ່ນວ່າທ່ຽວເຂດຊົນນະບົດໝູ່ບ້ານນີ້ພີ່ນ້ອງ ຈະເປັນຜູ້ສາວ. ອັນນັ້ນກະບ່າວໂກຍເພິ່ນກຳລັງຊິເອີ້ນຜູ້ສາວນັ່ງຫຼິ້ນກ່ອນພີ່ນ້ອງ. ທຳມະຊາດໝູ່ບ້ານນີ້ກໍສຸດຍອດຫຼາຍເດ້ຄັບ ເຫັນບໍ່. ຢູ່ທາງພຸ້ນກໍຈະເປັນພູເຂົາພີ່ນ້ອງ. ທຳມະຊາດເຂດນີ້ກໍມີສຽງນົກຫຼາຍພີ່ນ້ອງ. ອັນນີ້ຜູ້ສາວຄັບ ຜູ້ສາວເຂດໝູ່ບ້ານສະກີ. ໂອ້ ມີແຕ່ຄົນງາມເນາະ. ສະບາຍດີ. ສະບາຍດີ. ນ້ອງຊື່ນີ້ໃດ? ຊື່ເດືອ. ເດືອ. ໂດຍ. ໂອ້ ນ້ອງເດືອເນາະ. ອັນ ອາຍຸຈັກປີນ້ອງເດືອ? 17 17 ປີ. ໂອ້ ອີກ 1 ປີກໍຜ່ານກົດໝາຍ. ອີກ 1 ປີກໍຊິເອົາຜົວໄດ້ເນາະ 18 ປີພີ່ນ້ອງ. ເພາະວ່າບ່າວຕາເຫັນແຕ່ໃນຄລິບງາມຫຼາຍ ມື້ນີ້ກໍມາພໍ້ຕົວຈິງເລີຍ ກໍງາມກວ່າໃນຄລິບ. ງາມກວ່ານັ້ນອີກ. ມັນເປັນຊົນເຜົ່າຫຍັງອັນນີ້ນ້ອງ? ເຜົ່າລາວເທິງ. ເຜົ່າລາວເທິງບໍ່? ບໍ່ແມ່ນເຜົ່າຕຣີບໍ່ ເຂດນີ້ບໍ່? ຊົນເຜົ່າບຣູ. ບຣູເນາະ. ໂອ້ ຊົນເຜົ່າບຣູ ເມືອງເຊໂປນພີ່ນ້ອງ. ເຂດໝູ່ບ້ານຕິດກັບຊາຍແດນຈອດກັນລາວຫວຽດນາມພີ່ນ້ອງ. ຢູ່ບ້ານເຈົ້ານີ້ເນາະ. ຜູ້ສາວຫຼາຍບໍ່ນ້ອງ ໝູ່ບ້ານຂອງນ້ອງ ຜູ້ສາວຫຼາຍບໍ່? ບໍ່ມີ. ໂອ້ ມັນມີຈັກຫຼັງຄາໝູ່ບ້ານຂອງນ້ອງນີ້? ບໍ່ຮູ້ບໍ່? ໂອ້ ບໍ່ໄດ້ນັບ. ຢູ່ໃສເຮືອນຂອງນ້ອງ? ນ້ອງຫຍັງ? ເຮືອນເຈົ້າຢູ່ໃສ? ນີ້ບໍ່? ໂອ້ ອັນນີ້ແມ່ນເຮືອນຂອງນ້ອງເດືອເດ້ຄັບ. ຄັ້ງແລກໃນຊີວິດເລີຍ ໄດ້ເດີນທາງພີ່ນ້ອງເອີຍ. ເພາະວ່າເຂດໝູ່ບ້ານນ້ອງນີ້ ແຂກຂຶ້ນເຮືອນໄດ້ບໍ່? ມາຢ້ຽມຢາມໄດ້ເນາະ. ໂອ້ ໄປນັ່ງຫຼິ້ນຢູ່ເຮືອນກ່ອນນ້ອງ. ອັນນີ້ຈະເປັນເຮືອນຂອງນ້ອງເດືອພີ່ນ້ອງເອີຍ. ເພິ່ນກະໃຫ້ທີມງານເຮົານັ່ງຫຼິ້ນກ່ອນພີ່ນ້ອງ ເພາະວ່າຄັ້ງແລກໄດ້ເດີນທາງໝູ່ບ້ານນີ້ ໂອ້ຍ ມ່ວນຫຼາຍເດ້ ຜູ້ສາວເຂດນີ້ບໍ່ຄິດຄຸຍເດ້ພີ່ນ້ອງເອີຍ. ເຫັນບໍ່? ອັນນີ້ຈະເປັນເຮືອນຂອງນ້ອງເດືອພີ່ນ້ອງ. ຂໍອະນຸຍາດຂຶ້ນເຮືອນກ່ອນເດີພີ່ນ້ອງ. ນີ້ຄັບ ກ່ອນຊິມາໝູ່ບ້ານນີ້. ສະບາຍດີແມ່. ສະບາຍດີ. ໂອ້ ບ້ານສວນບໍ່? ບ້ານສວນ. ປ້າ ພີ່ນ້ອງ ມາໝູ່ບ້ານນີ້ ຜູ້ສາວກະແບບນີ້ເດ້ພີ່ນ້ອງເອີຍ. ມາເຂດນີ້ເຂົາເຈົ້າຕ້ອງປູສາດເດ້ ເຫັນບໍ່? ຫຼາຍໆຄົນໃຈດີພີ່ນ້ອງເອີຍ ມາທາງໝູ່ບ້ານນີ້ກໍໃຈດີຢູ່ພີ່ນ້ອງ ເພາະວ່າມັນຈະເປັນເຮືອນແບບໄມ້ໄຜ່ ກໍເຢັນຢູ່ ເວລາເຮົາຢູ່ຍາມແດດເດ້ພີ່ນ້ອງ ເຢັນສະບາຍ. ອັນນີ້ຈະເປັນສາວເດືອກໍຊິປູສາດ ເວລາແຂກມາເຮືອນມາສານພີ່ນ້ອງ. ໂອ້ ວິວໝູ່ບ້ານນີ້ກໍມ່ວນຫຼາຍເດ້. ງາມທັງຄົນ ງາມທັງໃຈພີ່ນ້ອງ ນ້ອງເດືອ. ໂອ້ຍ ສຸດຍອດ ສຸດຍອດ ຄັ້ງແລກທີ່ໄດ້ພໍ້ນ້ອງເດືອຄັບ. ກະນ້ອງເດືອກໍຊິພາບ່າວຕາໄປຮັບເບິ່ງພີ່ນ້ອງ ເຂດນີ້ເພິ່ນໄປທ່ຽວເຂດໝູ່ບ້ານສະກີເດ້. ແຕ່ໝູ່ບ້ານສະກີນີ້ມັນຈະເປັນໝູ່ບ້ານສະກີອີ່ຫຼີພີ່ນ້ອງເອີຍ ມັນເປັນສັນເປັນໂນນ ເຫັນບໍ່? ຄັ້ງແລກໃນຊີວິດທີ່ໄດ້ເດີນທາງໝູ່ບ້ານນີ້ພີ່ນ້ອງ ເພາະວ່າໝູ່ບ້ານນີ້ສາວເດືອເວົ້າວ່າມີຮ້ານໜຶ່ງເຂົາເຈົ້າຂາຍເຄື່ອງຂອງພີ່ນ້ອງເອີຍ. ນີ້ບັນຍາກາດພີ່ນ້ອງ. ເປັນເຮືອນຫຼັງນີ້ບໍ່? ໂອ້ ມີຮ້ານເນາະ. ໂອ້ ຮ້ານເຊເວັ່ນພີ່ນ້ອງ. ເອົາໂລດ ເອົາໂຕໃດ ເອົາໂລດ. ເປັນຫຍັງ? ບໍ່ສະບາຍບໍ່ເອື້ອຍ? ໂອ້ ເປັນໄຂ້ເນາະ. ອັນນີ້ກໍຈະເປັນຮ້ານເຂດຊົນນະບົດໝູ່ບ້ານນີ້ເດ້ ເຫັນບໍ່ພີ່ນ້ອງ? ຄັ້ງແລກເລີຍທີ່ໄດ້ທ່ຽວໝູ່ບ້ານນີ້ພີ່ນ້ອງເອີຍ. ແບບເຂົາເຈົ້າຕັ້ງເຮືອນກໍຢູ່ກັບທຳມະຊາດເດ້. ອັນນີ້ກໍຈະເປັນບ້ານຄົນໝົດເລີຍພີ່ນ້ອງ ເຫັນບໍ່? ບາງຄົນກໍເຮືອນໃຫຍ່ ບາງຄົນເຮືອນນ້ອຍ. ໂອ້ຍ ພີ່ນ້ອງເອີຍ ຄັ້ງແລກໃນຊີວິດເລີຍທີ່ໄດ້ເຫັນເຂດຊົນນະບົດຊົນເຜົ່າບຣູ ເຂດເມືອງເຊໂປນ ໝູ່ບ້ານສະກີພີ່ນ້ອງເອີຍ. ຄັ້ງແລກເລີຍພີ່ນ້ອງ ທຳມະຊາດລ້ວນໆເລີຍພີ່ນ້ອງເຂົາເຈົ້າເດ້. ເພາະວ່າຢູ່ທາງພຸ້ນກໍຈະເປັນພູເຂົາ ເຫັນບໍ່ພີ່ນ້ອງ? ໂອ້ ມັນແປກເລີຍພີ່ນ້ອງ ໃນຊີວິດທີ່ໄດ້ເຫັນຕາມປະເພນີຂອງຊົນເຜົ່າບຣູເຂດນີ້ພີ່ນ້ອງເອີຍ. ນີ້ແນມເບິ່ງທາງໃດກໍ ໂອ້ຍ ພີ່ນ້ອງເອີຍ ເຮືອນເຂົາເຈົ້າກໍມັນນ້ອຍທີ່ສຸດເລີຍເດ້ຄັບ. ປະມານ 10 ປາຍຫຼັງຄາເຮືອນໃນໝູ່ບ້ານນີ້. ເສັ້ນທາງຊິລ່ອງໄປເຮືອນນ້ອງເດືອກໍບໍ່ແມ່ນງ່າຍເດ້ພີ່ນ້ອງ. ຄັນເຮົາໄປໄວນີ້ມັນກໍຊິບໍ່ຖືກທາງເດ້ພີ່ນ້ອງເອີຍ. ເຮົາຊິຫຼົງເລີຍເດ້ພີ່ນ້ອງ. ມັນເປັນສັນເປັນໂນນ ໝູ່ບ້ານນີ້ ມັນເປັນຕິດກັບຕີນພູເຂົາ ເຫັນບໍ່? ອັນນີ້ຊາວເຂດນີ້ເຂົາເຈົ້າກໍໃຈດີເດ້ ເວລາເຮົາມາເຮືອນມາຊານ ເຂົາເຈົ້າກໍຮັບຕ້ອນເປັນຢ່າງດີພີ່ນ້ອງ. ເພິ່ນກໍຊື້ນ້ຳຫວານໃຫ້ທີມງານເຮົາກິນອີກພີ່ນ້ອງເອີຍ. ໂອ້ຍ ພີ່ນ້ອງເອີຍ ຄັ້ງແລກໃນຊີວິດເລີຍພີ່ນ້ອງ ໄດ້ທ່ຽວເຂດນີ້ກໍໃຈດີຫຼາຍໆຄົນຄັບ. ອັນນີ້ແມ່ນລູກສາວແມ່ບໍ່ແມ່? ໂອ້ ໂອ້ ບໍ່ຮູ້ຈັກພາສາລາວບໍ່ ໄອ້ແມ່ບໍ່? ໂອ້ ພີ່ນ້ອງ ເພາະວ່າມາເຂດນີ້ມັນໄກສຸດກັບເມືອງ ກໍເລີຍເວົ້າລາວບໍ່ໄດ້ເດ້. ແມ່ນໆ ສ່ວນຫຼາຍກໍຜູ້ສາວມັກເຂົ້າເມືອງໄດ້ ກໍເຂົາເຈົ້າເວົ້າລາວໄດ້ຢູ່ ແຕ່ແມ່ເພິ່ນເວົ້າລາວບໍ່ໄດ້ພີ່ນ້ອງ. ບ້ານນອກກັບຕົວເມືອງ ມື້ນີ້ເດີນທາງປະມານ 30 ປາຍກິໂລເນາະ. ໄກໆ ມາ ໄກເຕີບ ຄັ້ງແລກໃນຊີວິດເລີຍທ່ຽວ. ເພື່ອໄລ່ໄຂ້ຍໍຢູ່ ເພື່ອຊິໄປຫາສາວເດືອນ ຕັ້ງໃຈມາຫາເດີສາວເດືອ. ນີ້ຄັບ ອັນນີ້ກະສາວເດືອກະຮັບຕ້ອນນຳເດ້ ເວລາມາເຮືອນມາຊານເຂດຊົນນະບົດຕ້ອງນຳມາກ່ອນພີ່ນ້ອງ. ສາວເດືອມີພີ່ນ້ອງຈັກຄົນ? ມີພີ່ນ້ອງ. ພີ່ນ້ອງຈັກຄົນ ພີ່ນ້ອງເຈົ້າ? ສາມ. ສາມຄົນ. ເຈົ້າເປັນເອື້ອຍກົກບໍ່? ບໍ່ ອ້າຍຂ້ອຍ. ໂອ້ ມີອ້າຍ. ຍັງມີອ້າຍອີກເນາະ. ອ້າຍເອົາເມຍແຫຼະ? ບໍ່ ບໍ່ໄດ້ເອົາ. ຍັງບໍ່ເອົາ. ບໍ່ໄດ້ເອົາເນາະ. ຍັງທັນເອົາເມຍ. ອໍ. ສົນໃຈໄດ້ມື້ໃດຊິເອົາ? ບໍ່ຮູ້ແລ້ວ. ຍັງບໍ່ຮູ້. ເຂົ້າດອງແພງບໍ່ນ້ອງ ເຂດໝູ່ບ້ານນ້ອງ ເວລາເອົາຜົວນີ້? ບໍ່ໄດ້ແພງ. ປະມານເທົ່າໃດເຂົາເຈົ້າເອົາ? 15 ລ້ານກໍມີ. ໂອ້ 15 ລ້ານກໍມີເນາະ. ມີເນາະ. ໂອ້ ພີ່ນ້ອງ ໄກ່ຕົວໜຶ່ງກໍແລ້ວ. ກໍຢອກ ກໍຢອກ. 15 ລ້ານກໍ ມັນກໍຫຼາຍໆຄົນຢູ່ເອົາ ພີ່ນ້ອງເພິ່ນວ່າ. ເຈົ້າຄືຮູ້ໜັງສື ບັດອີ່ແມ່ເຈົ້າບໍ່ໄດ້ຮູ້ ເຈົ້າຮຽນໜັງສືບໍ່? ຂ້ອຍບໍ່ໄດ້ຮູ້ໜັງສື ຮູ້ແຕ່ພາສາລາວຊື່ໆ. ໂອ້ ຮູ້ແຕ່ພາສາລາວຊື່ເນາະ. ບ້ານຂ້ອຍບໍ່ມີໂຮງຮຽນເດ້. ບໍ່ມີໂຮງຮຽນ. ບໍ່ມີໂຮງຮຽນ. ອໍ ເດີໆ ບໍ່ມີໂຮງຮຽນແລ້ວເຈົ້າ. ສັນຍານໂທລະສັບມີບໍ່ນ້ອງ ໝູ່ບ້ານຂອງນ້ອງ? ມີ ມີເນາະ. ສັນຍານເນັດກໍມີ. ມີ. ໂອ້ ເປັນຕາມ່ວນພີ່ນ້ອງ. ແມ່ນ ໃຄແຕ່ມີສັນຍານໂທລະສັບ. ແຕ່ວ່າມັນຢູ່ກຸ່ມເນາະ. ຄືມັນຢູ່ລຸ່ມ. ບ້ານ ໝູ່ບ້ານ ບ້ານລາຕຽງບໍ່ມີເນາະ. ບໍ່ມີ. ບ້ານລາຕຽງບໍ່ມີ. ແຕ່ມາເຂດສະກີມີນ້ຳ ແມ່ນມີນ້ຳ ມີສັນຍານ. ໂອ້ຍ ພີ່ນ້ອງເອີຍ ມີສັນຍານໂທລະສັບ. ເອົ້າ ແມ່ນ ມີສັນຍານ ໃຫ້ອີ່ແມ່ໃຫ້ນ້ອງກິນ. ໄດ້ຍິນເດັກນ້ອຍມາຫຼິ້ນເກມ. ສ່ວນຫຼາຍໃນໝູ່ບ້ານຂອງນ້ອງນີ້ ເວລາເອົາຜົວຮອດອາຍຸເທົ່າໃດນ້ອງ? ອາຍຸ 18. 18 ປີບໍ່? 18 19 20 ປີ. ໂອ້ ຄັນອາຍຸ 15 16 17 ບໍ່ມີໃຜເອົາບໍ່? ເອົາ 15 17 ກໍເອົາ. ໂອ້ ມີຄົນມັກເນາະ. ກໍຫຼາຍຄົນຢູ່ເນາະ ເອົາເນາະ 15 17 ເນາະ. ໃຫ້ອີກ ໃຫ້ອີກ. ຄົນນີ້ອີກ. ເຮົາກະບໍ່ໄດ້ມີຫຍັງຊິໃຫ້ສາວເດືອ ພີ່ນ້ອງເອີຍ ເຮົາກະ ຄັ້ງແລກໃນຊີວິດໄດ້ທ່ຽວເຂດໝູ່ບ້ານນ້ອງເດືອ ເພິ່ນກະໃຈດີຫຼາຍເດ້ພີ່ນ້ອງ. ມື້ນີ້ອາກາດຮ້ອນເນາະ ໝູ່ບ້ານຂອງນ້ອງເນາະ. ມີງົບ ໂອ້ຍ ພີ່ນ້ອງເອີຍ ໄດ້ກໍຮ້ອນແບບນີ້. ຄືແບບ ເວລານ້ອງໆໄປອາບນ້ຳ ອາບນ້ຳຢູ່ໃສ? ຢູ່ຫ້ວຍ. ນ້ຳຫ້ວຍບໍ່? ໂອ້ ນ້ຳຫ້ວຍພີ່ນ້ອງ ເຂດນີ້. ໄກບໍ່ແຕ່ຫ້ວຍ? ຄັນເວລາຢາກຊື້ເຄື່ອງຂອງນີ້ ໄປຊື້ຢູ່ໃສ? ຢູ່ບ້ານດົງ ຫຼືວ່າເມືອງເຊໂປນ? ຢູ່ບ້ານດົງ. ບ້ານດົງເນາະ. ມື້ວານນີ້ຂ້ອຍໄປບ້ານດົງ ລົ້ມລົດ ໂອ້ຍ. ໂອ້ ເປັນຈັ່ງໃດ ເຈັບໜັກບໍ່? ບໍ່. ໄປກັບໝູ່ ຫຼືວ່າໄປກັບຜູ້ບ່າວ? ໄປກັບໝູ່. ກັບໝູ່. ໂອ້ໂຫ ສະແດງວ່າຂັບລົດເກັ່ງເນາະ ເຈົ້າເນາະ. ໄກອີ່ຫຼີເດ້ນ້ອງເອີຍ ບ້ານເຈົ້າເດ້. ເສັ້ນທາງຍາກ. ເຮົາຄັ້ງແລກເດີນທາງ ໂອ້ຍ ມື້ໃດເນາະຊິຮອດໝູ່ບ້ານສາວເດືອ. ແມ່ນໆໆ. ອີ່ພໍ່ໄປໃສນ້ອງ? ພໍ່ບໍ່ມີ. ບໍ່ມີ. ເສຍ. ເສຍແລ້ວ. ໂອ້ ເສຍຈັກປີແລ້ວນ້ອງ? 6 ປີ. 6 ປີ. ໂອ້ ປີນີ້ເນາະ. ໂດຍ. ເພາະວ່ານ້ອງເດືອກໍຈະເປັນລູກກຳພ້າເນາະ. ໂອ້ ພີ່ນ້ອງ ເປັນໜ້າສົງສານເລີຍພີ່ນ້ອງເອີຍ. ເຫັນບໍ່ພີ່ນ້ອງ ເຮືອນຊານຂອງນ້ອງເດືອພີ່ນ້ອງ ກະປະມານສ່ຳນີ້ເດ້ພີ່ນ້ອງ. ໃຊ້ຊີວິດກັບແມ່ເນາະ. ແມ່ນ. ອັນນີ້ແບບເຂົາເຈົ້າກໍບໍ່ມີແປ້ນແອ້ມ ຫຼືວ່າແປ້ນປູ ກະເຂົາເຈົ້າກະຊິເອົາດ້ວຍໄມ້ໄຜ່ເດ້ ຊິມາຝາກພີ່ນ້ອງ ແລ້ວກະມາປູແບບ ໄມ້ໄຜ່ບໍ່ນີ້? ແມ່ນ ແມ່ນບໍ່ ໄມ້ໄຜ່ ໄມ້ໄຜ່ເນາະ. ແບບນ້ອງເດືອກໍບໍ່ມີພໍ່ພີ່ນ້ອງ ເປັນໜ້າສົງສານ. ຄັ້ງແລກໃນຊີວິດໄດ້ທ່ຽວເຂດຊົນນະບົດ ເຜົ່າບຣູ ເມືອງເຊໂປນພີ່ນ້ອງເອີຍ. ກະມ່ວນຫຼາຍພີ່ນ້ອງເຂດນີ້. ຍັງບໍ່ແລ້ວເນາະ. ໝູ່ບ້ານຂອງນ້ອງນີ້ມີໄຟຟ້າບໍ່? ບໍ່ມີ. ບໍ່ມີ. ຄັນເວລາຢາກສາກໂທລະສັບໄປສາກຢູ່ໃສ? ບ້ານຕາເຮືອ. ໂອ້ ຍ່າງໄປບໍ່? ຍ່າງ. ໂອ້ເນາະ ໄປໄກຢູ່ເນາະ ໄປໄກຢູ່ພີ່ນ້ອງເອີຍ. ຖ້າມີໄຟຟ້າກໍມີສັນຍານ ແຕ່ບໍ່ມີໄຟຟ້າເນາະ ແປກຄືກັນນະ. ມີສັນຍານແຕ່ບໍ່ມີໄຟຟ້າ. ນ້ອງມີເຟສຄືກັນບໍ່? ມີ. ແນວໃດຊື່ເຟສນ້ອງ? ໂສດ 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 ໂສດ. ພາສາລາວຫຼືພາສາໄທ? ພາສາໄທ. ພາສາໄທເນາະ. ໂອ້ ໄປທາງໃດມີແຕ່ຄົນໂສດໆ ເຟສບຸກ. ໄປທາງຊົນເຜົ່າມົງກອງ ໝູ່ບ້ານຕະກໍກໍໂສດໆອີກ ເຟສບຸກ. ເຟສບຸກສາວພັນກໍໂສດໆອີກ. ເອົາແລ້ວພີ່ນ້ອງເອີຍ ບໍ່ແມ່ນໂສດແຕ່ເຟສບໍ່? ຮະ? ໂສດອີ່ຫຼີ. ໂສດອີ່ຫຼີເນາະ. ໂອ້ ພີ່ນ້ອງ ໂສດອີ່ຫຼີເພິ່ນວ່າ ພີ່ນ້ອງເອີຍ. ໂສດຈັກປີລະ? ຕັ້ງແຕ່ເກີດມາ. ນີ້ ຮູ້ຈັກປີ 17 ປີແລ້ວເນາະ ໂສດມາເນາະ. ອັນນີ້ຕອນນີ້ກໍອາຍຸ 17 ປີ ກໍໂສດມາ 17 ປີແລ້ວ. ຜູ້ສາວໃນບ້ານຂອງນ້ອງມັນມີຈັກຄົນນ້ອງ? ແຕ່ກີ້ມີຫຼາຍຄົນ. ໂອ້ ບັດເຂົາເຈົ້າເອົາຜົວເລີຍບໍ່? ເອົາຜົວແລ້ວ. ເວລາຜູ້ສາວໂສດນີ້ ເຂົາເຈົ້ານອນນຳກັນບໍ່ ຫຼືວ່ານອນເຮືອນໃຜເຮືອນມັນ? ນອນນຳກັນ. ນອນນຳກັນເນາະ. ຈະໄປນອນຢູ່ໃສຊັ້ນນະ? ນອນຢູ່ນີ້. ນອນຢູ່ນີ້. ໝູ່ຈະມານອນຢູ່ນີ້. ໂອ້ ໝູ່ຜູ້ໜຶ່ງ. ໂອ້ ແລະຜູ້ສາວບ້ານໃນອີກຜູ້ໜຶ່ງກໍນອນຢູ່ນີ້. ໂດຍ ສາມຄົນ. ໂດຍ. ຄັນຜູ້ບ່າວໄປລົມ ຕ້ອງລົມຢູ່ເຮືອນນີ້? ລົມຢູ່ເຮືອນ. ໂອ້ ສະແດງວ່າຂຶ້ນໄດເນາະ. ໂດຍ. ໂອ້ ຄືກັນກັບໝູ່ບ້ານບ່າວຕາຂຶ້ນໄດ ແບບປະເພນີທາງຊົນເຜົ່າໂຕຍຂຶ້ນບໍ່ໄດ້ເນາະ. ແມ່ນ. ຕ້ອງລົມຢູ່ໃນຕາລາງ. ເປັນຕາມ່ວນຢູ່ພີ່ນ້ອງ ເຂດນີ້ກະຄືກັນ. ເສຍຮີດເສຍຄອງ ເສຍໝູ່ເນາະ. ແມ່ນ. ແຕ່ທີ່ເຈົ້ານີ້ໄດ້ເນາະ. ຄ່າດອງກໍບໍ່ແພງ ເພິ່ນວ່າ 15 ລ້ານ. ຄ່າດອງ 15 ລ້ານ. ມາເອົາໄດ້ເດີພີ່ນ້ອງ. ແມ່ນໆ. ໂສດ ໂສດຈັກເປີເຊັນນ້ອງເດືອ? 100 ເປີເຊັນ. 100 ເປີເຊັນເລີຍ. ເອີຍ 100 ເປີເຊັນເລີຍພີ່ນ້ອງ. ມີຜູ້ບ່າວມັກພ້ອມເປີດໃຈ. ຖ້າຢາກມັກຮັກນ້ອງກໍສາມາດທັກຫານ້ອງໄດ້ເດີພີ່ນ້ອງເອີຍ. ແມ່ນ. ຊື່ເຟສຂອງນ້ອງໂສດໆ ພາສາໄທ ທັກມາໄດ້ເລີຍຄັບ. ຖ້າເຫັນຮູບນ້ອງແມ່ນໆແຫຼະ. ນ້ອງໃສ່ໜ້າປົກເສື້ອອີ່ຫຍັງ? ສີຫຍັງ? ຈັກສີຫຍັງ? ລືມແລ້ວ. ລືມແລ້ວ. ສີຫຍັງ? ສີແດງ ສີຟ້າ. ເອີ ສີຟ້າ. ສີຟ້າ ເອົາແລ້ວ ບ່າວວົງຄືຮູ້ທັນແທ້. ອັນໃນລະສີແດງ. ເອີ ເຂົ້າພີ້ ນັ່ງຫຼິ້ນກັບນ້ອງກ່ອນ. ໂອ້ຍ ຮ້ອນມາກ ຮ້ອນມາກມື້ນີ້. ໂອ້ຍ ຮ້ອນຫຼາຍ ຮ້ອນຫຼາຍນ້ອງເອີຍ. ໄປຫາເຈົ້າມື້ນີ້ ໂອ້ ຄິດວ່າບໍ່ໄດ້ໄປພໍ້ເດ້ ເພາະວ່າເຮົາບໍ່ຮູ້ຈັກຄົນເລີຍແຖວນີ້. ຂ້ອຍມາແຕ່ສວນ. ມາແຕ່ສວນບໍ່? ໄປປູກມັນບໍ່ນ້ອງ? ປູກມັນ. ໂອ້ ເຂົາເຈົ້າຊື້ໂລໜຶ່ງເທົ່າໃດຢູ່ບ້ານນ້ອງ? 700. 700 ກີບ. ໂອ້ 700 ກີບ ພີ່ນ້ອງເອີຍ. ຄືກັນກັບຢູ່ບ້ານເຮົາເນາະ. ຄືກັນໝົດພີ່ນ້ອງ. ແຕ່ວ່າຢູ່ບ້ານນີ້ກໍ ໂອ້ ແບບພູຊັນນີ້ເນາະ. ຖ້າບໍ່ໄດ້ເຮັດບໍ່ເປັນນີ້ ບໍ່ເຄີຍເຮັດໄຮ່ແຖວນີ້ນະ ໂອ້ຍ ຕົກໂລດແຫຼະ. ຮັກບໍ່? ຮັກກໍວາດພາບອີກ. ເປັນຈັ່ງໃດ ຜູ້ສາວກໍສວຍບໍ່? ສວຍ ໜ້າຮັກ. ສວຍ ເອີ ສວຍໜ້າຮັກພີ່ນ້ອງ. ແມ່ນ ແມ່ນຄວາມລາວພີ່ນ້ອງ. ມ່ວນໆ ແຕ່ວ່າຈາກບ້ານດົງເຂົ້າມາພີ້ ເປັນຈັ່ງໃດເສັ້ນທາງ? ໂອ້ ມັນຄືເໝືອນເຂົາວາດພາບນະ. ອໍ ເໝືອນວາດພາບເລີຍ. ເອີ ທີ່ມາ ມັນເປັນທຳມະຊາດ ທຳມະຊາດດີ ແລ້ວກໍທາງໂຄ້ງໄປໂຄ້ງມາເນາະ. ເອີ ແມ່ນ. ເພິ່ນມາທ່ຽວມາຊົມວິຖີຊີວິດສາວເຂດຊົນນະບົດນີ້ແຫຼະ ມາທ່ຽວມາເບິ່ງວິຖີຊີວິດສາວຊາວບ້ານເນາະທຸກຄົນ. ເພິ່ນກໍມາຄັ້ງທີສອງແລ້ວ. ຕອນນັ້ນກໍໄປທາງເມືອງນອງ ພາເພິ່ນໄປເບິ່ງສະພານໄມ້ໄຜ່ເນາະ. ໂທລະສັບຫຼາຍແທ້ນ້ອງ. ຮະ? ເຮືອນສາວເດືອເພິ່ນເນາະທຸກຄົນ. ໂອ້ ເຂົາເຈົ້າໃຫ້ນ້ອງສາກບໍ່? ເສຍດາຍໝູ່ບ້ານນີ້ບໍ່ມີສັນຍານເນາະ. ບໍ່ແມ່ນມີສັນຍານ ບໍ່ມີໄຟຟ້າເນາະ. ສະບາຍດີ. ແນະນຳຊື່ໃໝ່ ເຮົາບໍ່ໄດ້ເຫັນກັນດົນອີ່ຫຼີ. ຊື່ຫຍັງໃດກໍ? ສາວເດືອ. ໂດຍ. ຕອນນີ້ໃຜເຈັບຫຼາຍກວ່າກັນ? ຂ້ອຍ. ເຈົ້າເຈັບຫຼາຍ. ໃຜເປັນຜູ້ຂັບຊະ? ອ້າຍ. ຮະ? ໃຜຂັບ? ຂ້ອຍ. ໄປເຮັດຈັ່ງໃດຄືລົດລົ້ມ? ບໍ່ຮູ້. ບໍ່ຮູ້. ຂັບລົດບໍ່ຮູ້ຈັກອີກ. ຕຳກ້ອນຫີນບໍ່? ຫຼືວ່າເສັ້ນທາງໂຄ້ງ? ສາວເດືອທຸກຄົນ ເຮົາກະບໍ່ໄດ້ມາຢ້ຽມຢາມເພິ່ນດົນອີ່ຫຼີເນາະ. ຈັກເດືອນແລ້ວ? ເຈົ້າຢູ່ໃສ? ບໍ່ໄດ້ເຈີກັນເດືອ. ຢູ່ບ້ານນີ້ບໍ່? ຕອນ ເຂົາໄປໃນອີກ. ໄປໃນ 5-6 ເດືອນແຫຼະ. 5-6 ເດືອນເນາະ. ເພາະວ່າມາທາງນີ້ກະບໍ່ຄ່ອຍໄດ້ເຫັນລາວຢູ່ເຮືອນ ລາວກະຄາວຽກໄປ. ຄິດຮອດບ່າວໂກຍບໍ່? ບໍ່ໄດ້ມາ. ບໍ່ ລາວໄປວຽກຕະຫຼອດ ໄປທາງໄຮ່ທາງສວນນີ້ແຫຼະ. ໂອ້ຍ ມື້ນີ້ນະໄປໃສມາ? ຢອກເດີ ຢ່າຖືສາ. ມາແຕ່ສວນ. ມາແຕ່ສວນ. ສວນຫຍັງ? ມັນຕົ້ນບໍ່? ປູກມັນ. ປູກແລ້ວແຫຼະ? ແລ້ວ. ແລ້ວ ມື້ນີ້ບ່າວໂກຍມາແລ້ວກໍແລ້ວ. ເອີ ພໍດີເລີຍເນາະ. ສະແດງວ່າເຮົານະມານີ້ລີເນາະ ມານີ້ກະລາວປູກມັນຮຽບຮ້ອຍແລ້ວ ເຮົາກໍບໍ່ໄດ້ໄປຊ່ອຍລາວແລ້ວບັດນີ້. ວ່າຊິໄປຊ່ອຍລາວຢູ່ ເພາະວ່າເຮົາເອົາຜູ້ບ່າວມາຝາກເພິ່ນເດ້ ສາມຄົນ ສີ່ຄົນ. ຜູ້ບ່າວຝັ່ງໄທຝັ່ງລາວມາເບິດ. ມາເບິດ. ຝັ່ງລາວກໍມີເນາະ. ອັນນັ້ນກໍອ້າຍມາຈາກຝັ່ງໄທເນາະ ມາຊ່ອຍຜູ້ສາວປູກມັນເນາະ. ປູກໄດ້. ປູກໄດ້ເນາະ. ໄດ້ບໍ່? ຢູ່ໄດ້ບໍ່? ຄິດວ່າຢູ່ໄດ້ບໍ່ໃນເຂດຊົນນະບົດ? ຢູ່ບໍ່ໄດ້ ແຕ່ປູກໄດ້. ປູກຊ່ອຍໄດ້ ແຕ່ຢູ່ບໍ່ໄດ້. ຢູ່ບໍ່ໄດ້ເນາະ. ຖ້າເອົາເພິ່ນໄປຢູ່ໄທນະ ໄດ້ບໍ່? ໄດ້. ລອງຄຸຍກັບລາວເບິ່ງດູ. ຄຸຍກັບຜູ້ສາວເບິ່ງ. ບໍ່ຢາກຄຸຍຫວາ. ບໍ່ກ້າບໍ່? ບໍ່ກ້າ. ໂອ້ຍ ຄຸຍແລ້ວນະ. ເພິ່ນກໍບໍ່ກ້າເນາະ. ມັນໄກໂພດ. ເປັນໃດຜູ້ບ່າວມັກຢູ່ບໍ່? ມັກ. ມັກຜູ້ບ່າວລາວຫຼືຜູ້ບ່າວໄທ? ມີບັດປະຊາຊົນບໍ່? ໄທກໍມັກ. ມີບັດປະຊາຊົນບໍ່? ນັ້ນ ໄປບໍ່ໄດ້ດອກ ເຈົ້າ ບໍ່ມີດອກ. ເປັນຈັ່ງໃດ ອ້າຍເພິ່ນຫຼໍ່ຢູ່ບໍ່ນ້ອງ? ຫຼໍ່. ຫຼໍ່. ໂອ້ ຫຼໍ່ພີ່ນ້ອງເອີຍ ເພາະວ່າເພິ່ນເດີນທາງມາໄກເດ້ ພຸ້ນລະ ປະເທດໄທ. ສ່ວນເຮົາກັບບ່າວວົງກະໃກ້ໆນີ້ເອງ ເມືອງນອງ. ເມືອງນອງ. ຄັ້ງແລກໃນຊີວິດເດີນທາງໝູ່ບ້ານຂອງນ້ອງ. ສຸດຍອດຫຼາຍ ມ່ວນຫຼາຍເຂດນີ້. ເຄີຍໄປຢູ່ບໍ່ເມືອງນອງ? ເຄີຍ. ບໍ່ເຄີຍເລີຍ. ໂອ້ ເຄີຍໄປແຕ່ນ້ອຍໆ ແຕ່ອາຍຸ ແຕ່ນ້ອຍໆ ສະແດງວ່າເຄີຍແລ້ວເນາະ. ອາຍຸ 12 ປີ. ໂອ້ ໄປຕະຫຼາດເມືອງນອງບໍ່? ບໍ່ ໄປເຮັດວຽກ. ເຮັດວຽກຫຍັງ? ຈັກເຮັດວຽກຫຍັງ ບໍ່ຈື່ແຫຼະ. ກ້ວຍ. ເອີ ຕອນນັ້ນເນາະ ເປັນແຖວໝູ່ບ້ານນາລົງແມ່ນບໍ່? ແຖວນັ້ນ ຍັງບໍ່ຮອດເມືອງເນາະ. ຍັງບໍ່ຮອດເມືອງ. ຢາກໄດ້ເຮືອນ. ຢາກໄດ້ເຮືອນບໍ່? ໂອ້ ຢາກໄດ້ເຮືອນເນາະ. ໂດຍ. ຄືວ່າແຫຼະເນາະ ເຮືອນກະມັນເພໄປແລ້ວພີ່ນ້ອງ ເບິ່ງເອົາ ສັງກະສີກະມັນເກົ່າໄປແລ້ວເນາະ ຖ້າຝົນຕົກນີ້ປຽກຢ່າງດຽວ. ກະຢາກໄດ້ເຮືອນເພິ່ນວ່າເນາະ. ໂອ້ຍ ພີ່ນ້ອງ ມັນແປກເລີຍພີ່ນ້ອງ ເຮືອນຂອງສາວເດືອບໍ່? ອັນນີ້ຈະເປັນເສົາເຮືອນເພິ່ນ ກະຈະເປັນທໍ່ສັ່ງເດ້ ທໍ່ສັ່ງກະຄືທໍ່ນ້ຳມັນສະໄໝແຕ່ສົງຄາມພີ່ນ້ອງເອີຍ. ເຂົາເຈົ້າກະຈະໄປເຮັດທໍ່ມັນທົນທານ ຮືອນຫຼັງນີ້ສາວດຽວເວົ້າວ່າປະມານ 30-40 ປີແລ້ວພີ່ນ້ອງເອີຍ ແຕ່ຍັງບໍ່ທັນໄດ້ເທເດ້. ເປັນເຮືອນແບບໂບລານ ຫຼືວ່າເຮືອນແບບອະນຸລັກໄວ້ພີ່ນ້ອງ ທໍ່ສັ່ງສະໄໝແຕ່ສົງຄາມ ຈະເປັນທໍ່ນ້ຳມັນເດ້. ເບິ່ງພີ່ນ້ອງ ຫຼາຍໆ ນີ້ຈະເປັນທໍ່ສັ່ງເບິດພີ່ນ້ອງເອີຍ ເຫັນບໍ່? ຄັ້ງແລກໃນຊີວິດເລີຍ ທີ່ໄດ້ເດີນທາງຮັບຊົມ ຫຼືວ່າໄດ້ພໍ້ເສົາເຮືອນແບບທໍ່ສັ່ງ ກໍຄືເຫຼັກສະໄໝແຕ່ສົງຄາມນີ້ພີ່ນ້ອງ ອັນນີ້ເດ້ ເຫັນບໍ່ພີ່ນ້ອງ? ພີ່ນ້ອງ ເຂດນີ້ກະໃຊ້ຊີວິດແບບດັ້ງເດີມພີ່ນ້ອງເອີຍ ໝູ່ບ້ານນີ້ເດ້. ອາຫານຫຍັງນ້ອງ? ຮະ? ບໍ່ມີອາຫານ ບໍ່ມີອາຫານ. ອ້າຍບໍ່ຢາກກິນເຂົ້າເດ້. ເອົາໃຫ້ ນ້ຳໃຈ ນ້ຳຈິດນ້ຳໃຈ. ອ້າຍຢາກໄດ້ນ້ອງ ອ້າຍບໍ່ຢາກກິນເຂົ້າ. ເອົາໃຫ້ເລີຍ. ອັນນີ້ ຜູ້ບ່າວໄທໃຫ້ເງິນແລ້ວ ຜູ້ບ່າວໄທເພິ່ນໃຫ້ເງິນບໍ່? ແມ່ນ ມີນ້ຳໃຈສ່ຳນັ້ນ. ເປັນຈັ່ງໃດສາວດຽວ ຂໍຂອບໃຈອ້າຍເພິ່ນແດ່. ຂອບໃຈ ຂອບໃຈຫຼາຍໆເດີ. ຂອບຄຸນຄັບ. ອວຍພອນໃຫ້ເພິ່ນແດ່. ອວຍພອນຫຼາຍໆແດ່ ຄືອວຍພອນບໍ່ຫຼາຍແທ້. ອວຍພອນໄດ້ ອວຍພອນບໍ່ເປັນດອກ. ແນວດີໆຫັ້ນແຫຼະ. ເປັນໄດ ດີໃຈບໍ່ທີ່ເພິ່ນໃຫ້ເງິນ? ດີໃຈ ຂໍໃຫ້ອ້າຍໂຊກດີເດີ ເດີນທາງປອດໄພ. ຢ້ຽມ. ຂໍໃຫ້ໄດ້ນ້ອງເປັນເມຍເດີ ວ່າຊັ້ນ. ໄມ່ ຖ້າມີບັດປະຊາຊົນເຮົາເອົານະ ແຕ່ງເຮົາກໍແຕ່ງ ແຕ່ມັນໄມ່ມີບັດປະຊາຊົນຈະໄປຢູ່ໄທຍັງໄງ? ໄມ່ມີກໍໄດ້ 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 ມີກໍໄດ້. ເຮັດບັດນີ້ ບໍ່ແມ່ນ ໝາຍຄວາມວ່າ ລອງ ລອງ ລາວວ່າບໍ່ມີ ມີໃຈກໍພໍເນາະ. ບໍ່ມີ ນັ້ນ ບໍ່ແມ່ນ ແບບລາວວ່າບໍ່ມີບັດປະຊາຊົນ ໄປໃສບໍ່ ອັນນ່າ ໄປໄທບໍ່ໄດ້ ໄປໄທບໍ່ໄດ້. ເຮົາຈະເອົາໄປຢູ່ໄທດ້ວຍ. ຄັນຖ້າຍັງມີບັດປະຊາຊົນ ລາວຊິພາເຈົ້າໄປຢູ່ໄທ. ຊິໄປໄດ້ບໍ່ນ້ອງ? ໄປໄດ້ບໍ່? ມັນໄປບໍ່ໄດ້ ບໍ່ມີບັດປະຊາຊົນ. ມີແຕ່ເຮັດເດ້ເນາະ. ຄັນຢາກໄປໄທຕ້ອງເຮັດບັດປະຊາຊົນກ່ອນ. ແມ່ນ ເພິ່ນກໍໃຫ້ນ້ຳໃຈເລັກນ້ອຍເນາະ. ແມ່ນ. ເຈົ້າບໍ່ໄດ້ຂີ່ລົດແລ້ວບັດນີ້ ວ່າຢອກ ວ່າຢອກ. ຂີ່ລົດ ໃກ້ບ້ານ ຂີ່ລົດສີ່ຕີນບັດນີ້ ເນຍ ບໍ່ໄດ້ຂີ່ລົດສອງຕີນ. ຖາມກັນຮູ້ເລື່ອງເລີຍ ໃກ້ຕິດກັບບ້ານຄົນເນີ້ຍ ເນຍ ເນຍ ແຈະເວດແຫຼະ ເນຍ ບ້ານຢູ່ຈັງຫວັດດຽວກັນເລີຍ. ຈັງຫວັດດຽວກັນບໍ່? ຈັງຫວັດດຽວກັນ. ກັບ ແຕ່ຄົນລະບ້ານເນາະ. ໂອ້ ຜູ້ເອົາເມຍລາວຢູ່ພີ້ນີ້ບໍ່? ນີ້ ນີ້ບ້ານຫຼັງນີ້. ໂອ້ ຢູ່ຈັງຫວັດດຽວກັນເລີຍ. ອໍ ຄັບ ຄົນໄທກໍມີນະ. ຄົນໄທ ມີຄົນໄທເອົາເມຍຢູ່ນີ້ເນາະ. ອໍ ຮູ້ຈັກກັນບໍ່? ຈັກ ໄມ່ຮູ້ຈັກ ແຕ່ເຂົາແນະນຳໄປ. ອໍ ຄົນບ້ານດຽວກັນເນາະ. ຮູ້ຈັກກັນແຫຼະ ຢູ່ໃສຄົນບ້ານດຽວກັນຄື ເຮົາໄປຖາມແລ້ວວ່າຄົນໄທໄໝ ເຂົາບອກວ່າໄມ່ໃຊ່ເລີຍ. ໂອ້ ກົວ ເຂົາກົວຕຳຫຼວດຈັບ. ຕຳຫຼວດລາວຈັບ ໃຊ່ ໃຊ່ ເຂົາຢູ່ລາວດົນແລ້ວ ກໍເປັນຄົນລາວ. ພໍເຮົາບອກວ່າເຮົາຢູ່ຈັງຫວັດນັ້ນ ຢູ່ຈັງຫວັດດຽວກັນ ເຂົາວ່າ ເຂົາພູດດ້ວຍໄງ ເຂົາກົວໂດນຕຳຫຼວດລາວຈັບ. ອໍ ເຂົາລຸກມາພູດດ້ວຍເລີຍ. ໄມ່ ດຽວນີ້ນະ ເຂົາເຮັດທຸກສິ່ງທຸກຢ່າງເປັນຄົນລາວເບິດແລ້ວ. ເປັນເຂົາແລ້ວເນາະ. ຄົນລາວເບິດແລ້ວ. ເຂົາ ຢູ່ມາຫຼາຍປີ ເວົ້າລວມແລ້ວກໍເຂົາສະມາຊິກລາວແລ້ວ. ເຂົາສະມາຊິກລາວແລ້ວ ເຂົາສຳມະໂນລາວແລ້ວ ກໍຮຽບຮ້ອຍ. ໂອເຄ ບໍ່ເປັນຫຍັງເນາະ. ເປັນໄດນ້ອງເດຍ ທຳບັດຕິ ຊິເຮັດບັດບໍ່? ຖ້າທຳບັດກໍ ໄມ່ມີຕັງ ໄມ່ມີຕັງ. ເອີຍ ພູດໄທດ້ວຍ ພູດໄທໄດ້ເດີພີ່ນ້ອງເອີຍ. ເວົ້າໄທກໍໄດ້ ເວົ້າໄທກໍໄດ້. ເຮົາຈະມາຮັບໄງ ເຮົາເອົາລົດມາຮັບເລີຍ. ເຫັນບໍ່? ຖ້າສາວເດືອມີບັດປະຊາຊົນນີ້ຊິມາຮັບເລີຍບໍ່? ມາຮັບ ຊິມາຮັບເລີຍເນາະ. ເອີຍ ເອົາແລ້ວ ບັດນີ້ພໍແຕ່ອ້າຍລາວ ມາຄົນດຽວນີ້ແຫຼະ ໄມ່ມີເພື່ອນດອກ ມາຄົນດຽວນີ້ແຫຼະ. ຮັບປະກັນເລີຍ ສະບາຍເລີຍ ມີແຕ່ຫຸງຂ້າວກິນ ໄມ່ໄດ້ທຳອະໄລ. ເປັນຈັ່ງໃດສາວເດືອ ສວຍມາກໄໝ? ໜ້າຮັກ ໜ້າຮັກມາກ. ໄມ່ສວຍແຕ່ໜ້າຮັກ. ແມ່ນ ສະແດງວ່າສວຍ ເປັນຈັ່ງໃດນ້ອງເດືອ ອ້າຍເພິ່ນເປັນຈັ່ງໃດ ຫຼໍ່ບໍ່? ຫຼໍ່ ຫຼໍ່ມາກ. ຫຼໍ່ມາກພີ່ນ້ອງ. ຈັກເປີເຊັນຫຼໍ່? ເອົາ 100% 100% ເລີຍ. ອຸ້ຍ ຄວາມຫຼໍ່ເນາະ ຄວາມຫຼໍ່ 100% ເລີຍພີ່ນ້ອງ 100% ເລີຍເພິ່ນວ່າ. ເອົາ ດຽວຂໍອະນຸຍາດກັບບ້ານກ່ອນບັດນີ້. ເຮົາກະມາຢ້ຽມມາຢາມນີ້ແຫຼະ ບໍ່ມີຫຍັງມາຝາກມາຕ້ອນເດີສາວເດືອເດີ. ດຽວຖ້າມີໂອກາດໜ້າຊິມາຢ້ຽມຢາມໃໝ່ ຊິເອົາຂອງຝາກມາ ຊິເອົາຫົວໃຈມາຝາກເດີ. ໂດຍ ດຽວເຮົາກະຊິຂໍກັບກ່ອນເນາະທຸກຄົນ ເພາະວ່ານ້ອງເພິ່ນກະຊິໄດ້ເຮັດວຽກເຮັດງານຕໍ່ເນາະ. ດຽວມື້ໜ້າເຈີກັນໃໝ່ເນາະ. ຈັງຫວັດດຽວກັນເລີຍ. ໂອ້ ໄປເຮັດເຜື່ອໄວ້ເນາະ. ເຜື່ອໄວ້ ເມືອງໄທ 3 ວັນກໍໃບຂັບຂີ່. ອໍ ອັນນີ້ໃບຂັບຂີ່ ຂັບຂີ່ລົດຍົນ. ເອົ້າ ນ້ອງເດືອ ມື້ນີ້ອ້າຍມາຢ້ຽມຢາມນ້ອງກໍບໍ່ມີຫຍັງເດີນ້ອງເດີ. ໂດຍ ເພາະວ່າອ້າຍກໍມາຢ້ຽມຢາມນ້ອງ ກໍເຫັນຢູ່ໃນຄລິບລະກໍສວຍ ມາເບິ່ງແທ້ກໍງາມກວ່າຢູ່ໃນຄລິບ. ມື້ນີ້ກໍອ້າຍຊິກັບກ່ອນເດີນ້ອງເດີ. ໂດຍ ເພາະວ່າມີເວລາວ່າງມື້ໜ້າອ້າຍກໍມາຢ້ຽມຢາມກັນໃໝ່. ຂໍກ່າວຄຳວ່າສະບາຍດີເດີນ້ອງ ບາຍບາຍ. ໂດຍ ບາຍບາຍ. ບາຍບາຍ. ທາງພຸ້ນກໍບາຍບາຍແດ່. ບາຍບາຍ ທາງນັ້ນກໍບາຍບາຍ. ຢູ່ນີ້ເດີ ເມືອເດີ. ເອົ້າ ໂອເຄທຸກຄົນ ຕອນນີ້ຫຼັງຈາກເຮົາມາຢ້ຽມຢາມເດີນທາງເຂດຊົນນະບົດໝູ່ບ້ານນີ້ ກໍໄດ້ພໍ້ນ້ອງເດືອເດ້ ນ້ອງເດືອສາວລາວຊົນເຜົ່າບຣູ ເຂດຊົນນະບົດເມືອງເຊໂປນ ພີ່ນ້ອງເອີຍ. ຄັ້ງແລກທີ່ໄດ້ເດີນທາງ ຜູ້ສາວລາວເຂດນີ້ກໍບໍ່ເຄີຍຄຸຍເດ້ ມ່ວນຫຼາຍພີ່ນ້ອງເອີຍ. ຈັ່ງໃດບອມຕາກໍຊິປິດໄວ້ສ່ຳນີ້ກ່ອນພີ່ນ້ອງ ຄລິບນີ້ຂໍຈົບໄວ້ເທົ່ານີ້ກ່ອນພີ່ນ້ອງ ຄລິບໜ້າມາພົບພໍ້ກັນໃໝ່ພີ່ນ້ອງເອີຍ. ຂໍກ່າວຄຳວ່າລາຕີສະຫວັດຄັບຜົມ ບາຍບາຍຄັບ ໄປກັນເດີຄັບ.